ང་དང་ཚང་མ་ལ་སངས་རྒྱས་བཅོམ་ལྡན་འདས་བསླབ་བྱ་མ་བདེ་མོ་ཞིག་སལ་ལ་མཛད་དེ་ནོག་པ། བསླབ་བྱ་ཁྱེར་རེ་དེ་ནི་ང་དང་ཡིན་སྡིག་པ་བསགས་མཁན་པོ་ཚང་མ་སངས་རྒྱས་བཅོམ་ལྡན་འདས་ཕེབས་སེ་དེ་ནི་ཆུ་དང་མཉམ་པོ་ཁྲུས་བཏང་ཅེས་ནི་མེད་ཀྱག་ཟེར་ཅེས་པོ་ལ། མཐུ་རྣམས་སྡིག་པ་ཆུ་ཡིས་མི་འཁྲུ་ཞིང་གསུང་ང་མཛད་དེ་ནོག་པ། དེ་ན་ཙོགས་ལ་ང་དང་དེ་ནི་སྡུག་བསྔལ། བཀྲ་མ་ཤིས་ས་སི་སྡུག་བསྔལ་དང་དོན་མ་འགྲུབ་ཅེས་སི་སྡུག་བསྔལ། ཡང་ན་དེ་ནི་དགོས་ཤེས་སི་ཅ་ལག་པོ་མ་ཐོབ་མི་དགོས་ཤེས་ཤིག་ཐོབ་པའི་དེ་ནི་ང་དང་སྡུག་བསྔལ་པོ་ཁྱེར་རེ། སངས་རྒྱས་བཅོམ་ལྡན་འདས་ཡོངས་སེ་ཕྱག་གིས་སེལ་བཏང་ཅེས་ས་མེད་ཀྱག་ཟེར་ཅེས་པོ་ལ། འགྲོ་བའི་སྡུག་བསྔལ་ཕྱག་གིས་མི་སེལ་ལ་གསུང་ང་མཛད་དེ་ནོག་ག་ལ། དེ་ན་ཙོགས་ཀ་སངས་རྒྱས་བཅོམ་ལྡན་འདས་ལ་མཁྱེན་པའི་ཡོན་ཏན་བརྩེ་བའི་ཡོན་ཏན་ནུས་པའི་ཡོན་ཏན་པོ་ཚང་མ་ང་དང་དེ་ནི་ང་དང་སྤོས་སེ་བཏང་ཐུབ་ཅེས་ས་མེད་ཀྱག་ཞེས་ཅེས་པོ་ལ། ཉིད་ཀྱི་རྟོགས་པ་གཞན་ལ་སྤོས་མིན་ཏེ་གསུང་ང་མཛད་དེ་ནོག། འོ་ན་འགྲོ་བ་སེམས་ཅན་ཐམས་ཅད་ཀྱི་སྡུག་བསྔལ་བོ་ག་ཟུག་སལ་ལེ་ཞུ་བ་མཉམ་པོ་སངས་རྒྱས་སི་ཆོས་བསྟན་ཏེ་དེ་ནི་སལ་བཅུག་གེ་ཞེས་ཅེས་པོ་ལ། ཆོས་ཉིད་བདེན་པ་བསྟན་པས་གྲོལ་བར་འགྱུར་ཟེར་རེ་དེ་ནི་མ་བདེ་མོ་གསུང་ང་མཛད་དེ་ནོག་ག་ལ།